700 ପରିବାର ଆଜି ରାସ୍ତାକୁ ଆସିଛନ୍ତି ଯେ ସେମାନଙ୍କ ପାଖରେ ବିକଳ୍ପର ବାଟ ନାହିଁ, ଅନ୍ୟ କୌଣସି ଯିବାର ରାସ୍ତା ନାହିଁ। ଆମରି ଅଞ୍ଚଳରେ ଆଜ୍ଞା 700 ପରିବାର ଏ ଡ୍ୟାମ୍ ଉପରେ ପ୍ରୋଜେକ୍ଟ ଉପରେ ନିର୍ଭର କରୁଛନ୍ତି। ପାଣି ଉପରେ ପୁରା 50-50% ପିସି ଖାଇକି ଏଇଟା ସବୁ ବର୍ବାଦ କରାଯାଇଛି। ଯଦି ଆଗରୁ ଏଇ ସବୁ ରିପେୟାର ହେଇଥିତା ଆ ତଦାରଖ ହେଇଥିତା, ମୁଁ ଭାବୁଛେ ପ୍ରୋଜେକ୍ଟଟା ନାଇଁ ଭାଙ୍ଗିଥିତା। बरगढ़ जिला पद्मपुर निर्वाचन मंडल कंठेश्वरपुर अंचल बासिंदा आज सरकार को जवाब मागुछंती। सरकार मते जवाब देवे काति लागि टाइम बांगला डिसेंबर मास तक जदि इटा जदि नै होय ताहले सुरक्षा तरीका में ताला बंद करमु बोली हमर जवाब हे छै। हम सब प्रस्ताव करछु हमें।